າບສຸກສະບາຍດີ ລົດຂອງເຮົາຕອນນີ້ເຮົາກໍແປງແລ້ວເດີ ເຮົາປ່ຽນບີໃໝ່ເນາະ ບີມັນແຕກແລ້ວ ອັນ ກໍຫຍັງວະ ເຜົາມັນອອກພີ່ນ້ອງ ບີແຕກແລ້ວເຜົາມັນອອກເນາະ ບ່າວແມັກກໍເລີຍປ່ຽນບີໃໝ່ ແລ້ວກໍເອົາເຂົ້າໄປຄືເກົ່າ ຕອນນີ້ກໍໃຊ້ໄດ້ປົກກະຕິເລີຍເນາະ. ໄປ ມື້ນີ້ເຮົາກໍມາຂົນມັນເນາະພີ່ນ້ອງ ຂົນມັນຄືເກົ່ານີ້ພີ່ນ້ອງ ມັນຫົວແດງໆນີ້ ນີ້ໆ ມັນຫົວແດງໆເນາະ ມັນອອກສີມ່ວງ ມ່ວງອ່ອນໆພີ່ນ້ອງ ມັນອອກສີມ່ວງອ່ອນໆເນາະ ແຊບເດ້ມັນນັ້ນ ນີ້ພັນນີ້ແຫຼະພີ່ນ້ອງ ແຊບນະ ພັນຕອນນັ້ນບ່າວແມັກໃຫ້ເບິ່ງນະ ພັນຂົນຕາງອນນະ ມັນຫົວສີຂາວເນາະ ອັນນີ້ກໍຫົວສີຂາວ ແຕ່ວ່າປອກຂ້າງໃນແລ້ວມັນເປັນສີມ່ວງນະພີ່ນ້ອງ ນີ້ ອອກມ່ວງໆເລີຍເນາະ ແຊບເລີຍໂຕນີ້ ພີ່ນ້ອງເອີຍ ຕົ້ມຫວານກະເນາະ ຫົວໃຫຍ່ອີກພີ່ນ້ອງ. ໄປ ເຮົາກໍຂົນຂຶ້ນລົດເລີຍ ຕາເວັນໃກ້ຊິຕົກແລ້ວ ຂົນຜູ້ດຽວຄືເກົ່າພີ່ນ້ອງມື້ນີ້. ໂອ້ ມີແຕ່ຫົວໃຫຍ່ໆ ເມື່ອຍນຳມັນນີ້ພີ່ນ້ອງ ຈົນເຈັບແອວ ເພາະວ່າບ່າວແມັກລົງມາຂົນຜູ້ດຽວເນາະ ແລ້ວກະຂຶ້ນໄປກັບຜູ້ດຽວ ແລ້ວກະຢາຍຜູ້ດຽວອີກ ແລ້ວກະໄປຂາຍເນາະ. ປີໜ້າກໍຊິປູກຢູ່ ປູກເອົາແນວມັນຊື່ໆພີ່ນ້ອງເອີຍ ແຕ່ວ່າຊິໃຫ້ປູກຫຼາຍປານນີ້ ກໍຄືຊິບໍ່ປູກດອກ ປູກເອົາແນວມັນໄວ້ເນາະ ເພາະວ່າມີແຕ່ຫົວໃຫຍ່ໆພີ່ນ້ອງ. ນີ້ມັນ ອັນນີ້ມັນ ນີ້ມັນ ໂອ້ຍ ຄືກັນເບິດເລີຍເນາະ ພີ້ເດ້ໆ ນີ້ພັນຂົນຕາງອນນະພີ່ນ້ອງ ຂົນຕາງອນກໍຄືລອກອອກມາ ລອກອອກມາເປັນສີຂາວພີ່ນ້ອງ ສ່ວນພັນນີ້ຈັກພັນຫຍັງ ແກະອອກມາເປັນສີມ່ວງພີ່ນ້ອງ ຕົ້ມຫວານໂຄດແຊບເລີຍ ປີ້ງກໍແຊບນີ້ ຫົວໃຫຍ່ສ່ຳກັນ ສາມສາຍພັນພຸ້ນແຫຼະ ບ່າວແມັກເອົາມາປູກ. ລົດບ່າວແມັກຊິລອດຫຼືບໍ່ມື້ນີ້ວະ? ໂອ້ຍ ໂຄດເມື່ອຍເລີຍພີ່ນ້ອງເອີຍ ວຽກງານຈົນບໍ່ມີເວລາຖ່າຍຄລິບ. ເອົາຂຶ້ນໄປນີ້ກໍກອງໄວ້ ກອງໄວ້ ເພາະວ່າຕົ້ນນັ້ນກໍຕາກຍັງບໍ່ເບິດຢູ່ພີ່ນ້ອງເອີຍ. ງົວເຂົ້າສວນ ປ້າ ຕົ້ນມັນຫັກເບິດພີ່ນ້ອງ ຕົ້ນໝອກຕົ້ນມັນຫັກຈົນເບິດ. ເກັບໃສ່ນີ້ເອົາໄປເບິ່ງກ່ອນ ມັນກ້ອງອອກແລ້ວບໍ່ຈັກ. ເກັບໃສ່ນີ້ແລ້ວຈັ່ງຍໍຂຶ້ນບາດດຽວເນາະພີ່ນ້ອງ ມັນຈັ່ງບໍ່ເຈັບແອວ. ໂອ້ຍ ຫຼາຍອີ່ຫຼີແຕ່ລະມື້ນີ້. ມື້ໜ້າບໍ່ໄດ້ເອົາລົດມາຈອດໄວ້ເນາະ ໃຫ້ເຂົາ ແມ່ເຖົ້າແບບວ່າຂຸດແລ້ວ ແລ້ວຂົນຂຶ້ນໃສ່ລົດ ປະໄວ້ໂລດນະ. ບັດຕອນແລງເຮົາກໍມາຂົນເອົາເນາະ ຕອນແລງເຮົາກໍມາຂັບເອົາລົດເນາະພີ່ນ້ອງ ມັນຈັ່ງບໍ່ເມື່ອຍນະ. ໂອ້ຍ ກໍຫຼາຍອີ່ຫຼີ ລົດພີ່ນ້ອງ. ບັດນີ້ບ່າວແມັກຊິບໍ່ທ່ຽວໄປຂາຍເທື່ອລະໜ້ອຍ ແຕ່ວ່າຊິແລ້ວເບິດຈັ່ງໄປຂາຍພີ່ນ້ອງເອີຍ ແລ້ວຈົນເບິດຈັ່ງເອົາໄປຂາຍ. ແຕ່ວ່າມັນຊິມີກະສອບໃສ່ຫຼືບໍ່? ຫົວໃຫຍ່ອີ່ຫຼີເດ້ພີ່ນ້ອງ ສ່ຳແຂ້ງສ່ຳຂານີ້ ໂອ້ ສ່ຳແຂ້ງສ່ຳຂານີ້ ພັນຂົນຕາງອນນີ້. ເອົາມາແຕ່ປາກເຊ ພັນຂົນຕາງອນນີ້. ຄັນໝາກກາເຟເອົາມາປູກແລ້ວມັນບໍ່ເປັນໝາກພີ່ນ້ອງ ແຖວນີ້ ເອົາມາແຕ່ປາກເຊ. ດີແຕ່ຖືກະໂຫຼງລົງມານຳເນາະ ຄັນບໍ່ຖືນີ້ ໂອ້ຍ ກົ້ມເງີຍກົ້ມເງີຍຢູ່ ໂອ້ ເຈັບແອວເລີຍ. ໜາວແຮງອີ່ຫຼີພີ່ນ້ອງ ທາງບ້ານບ່າວແມັກເນາະ ປອກ ໜາວຈົນເຈັບຮອດສະໝອງ ຄວາມໜາວແຮງໃດ໋. ແຮງດີຕອນເຊົ້າ ແຮງຈົນບໍ່ຢາກລຸກ ໜາວ. ຕົ້ນມັນຈົນຫັກເບິດພີ່ນ້ອງ ຈັກງົວເຂົາມາກິນໄວ້ໃດ ຫັກຈົນເບິດ. ຫັກຄັກຫັກແນ່ເລີຍ. ບ່າວແມັກກະຊິຈູດຖ່ານພີ່ນ້ອງເອີຍ ເພາະວ່າມັນຈັ່ງບໍ່ໄດ້ເສຍເງິນຊື້ຫຼາຍເນາະ ເພາະວ່າຖ່ານສອບມັນແພງນະ ກໍເລີຍວ່າໄມ້ກະດຸດກະດິດກໍມີຢູ່ ເຮົາກໍເລີຍວ່າເຮັດແນວຖົມຖ່ານຊະ. ຈູດຖ່ານ. ຖ້າເບິ່ງແຫຼະ ບັດດຽວບ່າວແມັກຖ່າຍໃຫ້ເບິ່ງເນາະ ຕອນບ່າວແມັກກຳລັງເຮັດເຕົາຢູ່ ແຕ່ວ່າບໍ່ໄດ້ໃຊ້ອັນດິນໂຄນມາໂອບດອກພີ່ນ້ອງ ບ່າວແມັກເອົາທໍ່ອັນຫ້ອງນ້ຳເດ້ພີ່ນ້ອງ ທໍ່ທີ່ເຂົາເຮັດຫ້ອງນ້ຳນະພີ່ນ້ອງ. ບ່າວແມັກຊ້ອນກັນແລ້ວ ຊ້ອນກັນເອົາຂຶ້ນແລ້ວກໍ ໂອ້ຍ ສາວພອນກັບລູກກໍຮ່າຍກະແລັມເນາະ ຊິເພິ່ນເຮັດກະແລັມໃສ່ຕູ້ ຍາມໜາວໆນີ້ເຮັດກະແລັມໃສ່ຕູ້ ເຮັດກະແລັມຖົ່ວດຳນະພີ່ນ້ອງ. ບ່າວແມັກພັດຢາກໃຫ້ເຮັດກະແລັມມັນນີ້ແຊບ ແຊບເດ້ ກະແລັມມັນຕົ້ນນີ້ພີ່ນ້ອງເອີຍ ບ້ານບ່າວແມັກເອີ້ນມັນຕົ້ນເດີພີ່ນ້ອງ. ຊິອອກໄດ້ຫຼືບໍ່ ມັນເປັນແບບວ່າ ເປັນຄັນຄູ ຄັນຄູຢູ່ພີ່ນ້ອງ ລົດຊິອອກໄດ້ຫຼືບໍ່? ໂອ້ຍ ເບິດນີ້ພໍດີລົ້ນລົດ. ແຕ່ວ່າລົດເຮົາມີເກຍໂລເກຍໄຮຢູ່ເນາະ. ໃກ້ຊິເບິດ ແຕ່ກໍຍັງບໍ່ເບິດ. ໂອ້ຍ ຜິດຫຼືຄິດຖືກວ່າມັນປູກມັນນີ້ວະ. ປີໜ້ານີ້ຊິປູກເຂົ້າວ່າຊັ້ນ. ບໍ່ເຫັນກຳທຶນ ບໍ່ເຫັນກຳໄລ. ເວົ້າອີ່ຫຼີລົດໄດ໋ນີ້ ມີແຕ່ຫົວໃຫຍ່ ນີ້ພີ່ນ້ອງ ໂອ້ ໄປພີ່ນ້ອງ ດຽວເມືອພໍ້ກັນຢູ່ເຮືອນພຸ້ນແຫຼະ ມາເບິ່ງທຸລະກິດມັນເຮົາ ແລ້ວກະມາເບິ່ງເຕົາຖ່ານບ່າວແມັກເນາະ ຢູ່ໃນເຮືອນ. ໄປພີ່ນ້ອງ ຖ່າຍດົນຫຼາຍມັນຊິຫຼາຍເວລາ. ໂອ້ຍ ເຕັມອີກ ມື້ນີ້ຊິຕີນອອກອີກບໍ່ຈັກພີ່ນ້ອງເອີຍ. ໄປ ໂອ້ຍ ຜູ້ ຍັງປະມານສາມຄຸນີ້ແຫຼະພີ່ນ້ອງ ສາມກະຖັງ ຫຼື ສີ່ກະຖັງ. ນີ້ກະເຕັມແລ້ວ ທາງອອກເຮົາກະລຸບໆໂນນໆຢູ່ ຂຶ້ນແບບນີ້ແຫຼະ ມື້ນັ້ນກະຕີນອອກພີ່ນ້ອງ. ເບິ່ງແດ່ ທາງນີ້ຍັງບໍ່ໄດ້ຂຸດເດີ້ພີ່ນ້ອງ ແຕ່ວ່າມັນຫັກເບິດ ຈັກຄົນຈັກງົວຫັກ ບໍ່ຮູ້ເລີຍ. ຫັກແຕ່ຕົ້ນມັນນີ້ພີ່ນ້ອງ. ໄປ ດຽວຂຶ້ນໄປພໍ້ກັນຢູ່ເຮືອນພຸ້ນແຫຼະພີ່ນ້ອງ. ຂອງເຮົາກະຕອນນີ້ໃສ່ເບິດແລ້ວເນາະ ໄດ້ຢູ່ປະມານນີ້ແຫຼະ ມັນເຮົາກະ ມື້ນີ້ເນາະ ມື້ນີ້ກະໄດ້ປະມານນີ້ເດີ້ພີ່ນ້ອງ. ອັນນີ້ສວນບ່າວແມັກເດີ້ພີ່ນ້ອງ ໄມ້ໃນນີ້ບ່າວແມັກຊິຂາຍເບິດເລີຍເດີ້ ໄມ້ໃນສວນນີ້ເນາະ ຢູ່ໃນສວນກັບຢູ່ນອກສວນ ບ່າວແມັກຈ່າຍເຂົາ 15 ລ້ານ ຢູ່ໃນສວນນີ້ ແລ້ວກະຢູ່ນອກສວນແຄມທາງ ແມ່ນເບິດ. ດິນບ່າວແມັກເດ້ ດິນບ່າວແມັກວ່າຮອດໄປ 2 ເຮັກຕາປາຍເນາະ ດິນປຸກ ດິນສ້າງຢູ່ກະທຳກິນເນາະ ດິນປຸກ ບໍ່ແມ່ນດິນສ້າງເນາະ ດິນແບບດິນນາ ແຕ່ວ່າມັນກະຕິດທາງໃກ້ນີ້ແຫຼະ ທາງກະຂຶ້ນໄປປະມານ ທາງຢາງເດ້ ປະມານ 500 ບໍ່ 500 ແມັດ ບໍ່ຮອດກິໂລ 500 ເພາະວ່າແຕ່ນີ້ໄປຫາເຮືອນບ່າວແມັກກະ ແຕ່ສວນນີ້ປະມານ 250 ເນາະ ແຕ່ເຮືອນບ່າວແມັກຂຶ້ນໄປຫາທາງກະປະມານ 250 ປະມານນີ້ແຫຼະ ເຄິ່ງໆກັນນະ ມັນບໍ່ໄດ້ໄກ 250 ແມັດ ບໍ່ແມ່ນກິໂລເດ້ພີ່ນ້ອງ ແມັດ. ໄປພີ່ນ້ອງ ຂຶ້ນເທິງ ຂຶ້ນປະ ແກ່ຊິລອດຫຼືບໍ່. ແຕ່ວ່າມື້ນີ້ເຮົາໃຊ້ລົດສາມລໍ້ຄືເກົ່າພີ່ນ້ອງ ຫຼັງຈາກສາມມື້ເຮົາໃຊ້ລົດໄຖເນາະ ເພາະວ່າລົດສາມລໍ້ເຮົາຕີນອອກ ບີແຕກເນາະ ຕີນເຜົາອອກ ແລ້ວກໍເຮົາປ່ຽນບີໃໝ່ເນາະ ກໍເບິດບໍ່ຫຼາຍດອກ ບໍ່ຮອດ 100 ແຫຼະ ປະມານ 100 ບາດເນາະ. ໄປພີ່ນ້ອງ ພໍ້ກັນຢູ່ເຮືອນບ່າວແມັກພຸ້ນເດີ. ເຮືອນບ່າວແມັກ ຄັນຊິຊູມເບິ່ງກໍເບິ່ງ ເຫັນຢູ່ບໍ່? ບໍ່ເຫັນດອກເນາະ ເຫັນແຕ່ເຮືອນຫຼັງນະ. ດຽວບ່າວແມັກຂຶ້ນລົດເນາະ ຂຶ້ນລົດກໍບໍ່ເຫັນ ມັນບັງ. ເດີພີ່ນ້ອງ ຫົນທາງເນາະ ເຮືອນບ່າວແມັກລະຢູ່ບ່ອນບັງໆນີ້ເນາະ ຢູ່ບ່ອນບັງໆນີ້ ນີ້ເຮືອນບ່າວແມັກ. ໄປພີ່ນ້ອງ ໂອ້ຍ ເມື່ອຍ ເມື່ອຍ ເມື່ອຍ. ໄປ ຝາກກົດໄລ ກົດແຊ ກົດຕິດຕາມ ກົດກະດິ່ງ ລືມ Subscribe ໃຫ້ບັກແມັກແດ່ເດີພີ່ນ້ອງ ເພື່ອບໍ່ພາດການຕິດຕາມຄລິບໃໝ່ໆເນາະ. ປະ ພີ່ນ້ອງ ພໍ້ກັນຢູ່ພຸ້ນແຫຼະ ເຮືອນບ່າວແມັກ. ປະ ດຽວຊິໃຫ້ເບິ່ງມັນຫັກເນາະ ຮູ້ບໍ່? ໂອ້ ຫັກ ເບິ່ງໃນແຖວນີ້ຍັງບໍ່ໄດ້ກົ່ນເດີພີ່ນ້ອງ. ມີແຕ່ລຳສ່ຳແຂນ ສ່ຳແຂນເນາະ ອັນນີ້ສ່ຳແຂນບ່າວແມັກເລີຍ ເຫັນບໍ່? ຕົ້ນສ່ຳແຂນ ມັນຫັກລົງ ມັນຫັກກອງກິນໃບມັນພີ່ນ້ອງ. ໂອ້ ແຖວເນາະ ກອງໆຢູ່ ແນ່ ຕົ້ນນີ້ສ່ຳແຂນນີ້ເດ້. ທຽບແຂນໃສ່ ກຳບໍ່ຫຸ້ມພີ່ນ້ອງເອີຍ. ເບິ່ງນະ ມັນກອງກິນໃບມັນ ບໍ່ ພຸ້ນ ຫັກລະເດລະນາດເບິດພຸ້ນ ເບິດຕໍ. ໂອ້ ພີ່ນ້ອງເອີຍ ນີ້ຄືບໍ່ແມ່ນເນາະ ນີ້ຄືຂຽວເນາະ ມັນຢາກບາງໆເນາະ. ນີ້ ເຫັນບໍ່ພີ່ນ້ອງ? ຄັນຢູ່ພຸ້ນແລ້ວເປັນຫົນທາງເນາະ ໄກກັນຫຼັງຂາວ ເປັນຫົນທາງ. ໄປ ຜູ້ລົດເຮົາກະ ແຖວຮົ້ວນີ້ມີແຕ່ຫຍ້າພີ່ນ້ອງເອີຍ ໄຟໄໝ້ປ່າໄປນີ້ ບອກເລີຍ ຮົ້ວບໍ່ແມັກເບິດ ແລ້ວກໍໄຟໄໝ້ເນາະ. ໄປ.